ຕະຄາມເດີ. ຄົນບໍ່ມີເຫົ່າມີຫອນດອກ ເຂົາເວົ້າຄວາມຈິງ ຈົບ ຈົບຢູ່ບໍ່ ເວົ້າຄວາມຈິງ ບໍ່ມີເຫົ່າມີຫອນ. ມີແຕ່ຄົນລາວຄົນໄທເຮົານີ້ແຫຼະເວົ້າວ່າເຫົ່າຫອນນັ້ນນະ ຢ່າໄປເວົ້າ. ຄັນເຂົາເວົ້າຂຶ້ນມາຕ້ອງມີເຫດມີຜົນ ຕ້ອງມີເຫດມີຜົນວ່າມັນເກີດຫຍັງຂຶ້ນ. ຖາມວ່າເຈົ້າຊິຮັບໄດ້ບໍ່ເທົ່ານັ້ນ. ຄັນເຈົ້າຮັບບໍ່ໄດ້ນະ ໝາຍຄວາມວ່າເຈົ້າເປັນໃຜ? ເປັນຫຍັງເຈົ້າຈັ່ງຮັບບໍ່ໄດ້? ເຈົ້າຮູ້ຈັກຄວາມຈິງສ່ຳໃດ? ໂຕນີ້ແຫຼະພີ່ນ້ອງ ສິ່ງທີ່ຄວນຈະເວົ້າຈະວ່າໃຫ້ຮູ້ຈັກນະ. ສິ່ງທີ່ຂ້າພະເຈົ້າມາເວົ້າມາວ່າໃຫ້ຄົນເຂົ້າໃຈນີ້ນະ ແມ່ນມາເວົ້າຄວາມຈິງໃດ໋ ເພື່ອເປີດຫູເປີດຕາລູກຫຼານ. ສະບາຍດີຍາຍຄຳແປງ. ຂ້າພະເຈົ້າບໍ່ຮູ້ຈັກວ່າຈະເອົາຄຳເວົ້າຄຳໃດດ່າມັນແບບໃດ. ຂໍໃຫ້ມັນລົງນະລົກເທີ້ນ. ແມ່ນ ຄົນທີ່ຮູ້ຄວາມຈິງນັ້ນ ພາກັນອອກມາເວົ້າ, ພາກັນອອກມາປະນາມ, ພາກັນອອກມາຮຽກຮ້ອງ, ພາກັນມາຄິດ, ມັນເກີດຜົນແນ່ນອນ. ກະແສນີ້ເປັນກະແສທີ່ ໄອ້ລຸງ ມັນຕາຍຢ້ານຍາລຸງວ່າຊັ້ນ. ກະຊິແມ່ນ ມັນຫົວໃຈວາຍຕາຍບໍ່? ຖ້າມັນຫົວໃຈວາຍຍາມນີ້ ເປັນຫຍັງບໍ່ຫົວໃຈວາຍແຕ່ທຳອິດພຸ້ນເນາະ? ບັກຄຳຕາຍ ຕາຍຕອນນີ້ ບາດນີ້ບັກທອງລຸນຊິວາງແຜນຂ້າບັກສອນໄຊ. ກໍໃຫ້ມັນຂ້າໂລດ ເພາະວ່າໃຫ້ມັນເຫຼືອແຕ່ລາວ ມັນຈັ່ງຊິເວົ້າກັນໄດ້ເນາະ. ພີ່ນ້ອງຄິດຈັ່ງໃດກໍຄິດເດີ ມາຮອດນີ້ແຫຼະ. ຕາຍຍ້ອນບໍ່ຫັນໃຈວ່າຊັ້ນ ຍານາງ ຍານາງວ່າຕາຍຍ້ອນບໍ່ຫັນໃຈ. ເອົ້າ ມັນຊິຕາຍຍ້ອນຫຍັງກະຢ່າພີ່ນ້ອງ ຕາຍໄປກະຍັງຊົ່ວຢູ່ດີ ຍັງເລວຊາມຢູ່ດີ. ມັນຕາຍຍ້ອນເລວຊາມຢູ່ດີ. ແມ່ນ ປະຊາທິປະໄຕເຂົາຄຸຍກັນດ້ວຍເຫດຜົນ ແຕ່ຄອມມິວນິດມັນຈະບໍ່ມີເຫດຜົນ. ຄຳວ່າເຫດຜົນນັ້ນ ລຸງໄດ້ຢູ່ປະເຊີນແລ້ວ ມີແຕ່ຄວາມຕາຍກັບຄວາມເຈັບຄວາມປວດ ຢູ່ກັບຄອມມິວນິດນັ້ນນະ. ລຸງຢູ່ແລ້ວ 75 ຫາ 80 ນັ້ນນະ ຢູ່ມາແລ້ວ ເຫັນແລ້ວ ບໍ່ມີເຫດຜົນ. ຄຳມັນລູກດຽວ ມັນວ່າດຳກະດຳ ເຖິງມັນຊິຂາວຢູ່ກະຢ່າ ມັນບອກວ່າດຳກະຕ້ອງດຳ ມັນບໍ່ມີເຫດຜົນ. ດັ່ງນັ້ນພວກຄອມມິວນິດບໍ່ມີເຫດຜົນ. ເຮົາໄປເບິ່ງບັກໂປຕີນໂລດກໍແລ້ວກັນແຫຼະ. ມັນບໍ່ໄດ້ເປັນຄອມມິວນິດ ແຕ່ມັນມາຈາກອະດີດຄອມມິວນິດ ມັນຍັງມີເຊື້ອຄອມມິວນິດຢູ່ຕິດຫົວມັນຢູ່. ເຫັນບໍ່? ເຮົາບໍ່ຕ້ອງໄປເບິ່ງໄກ ເບິ່ງບັກໂປຕີນຕອນນີ້ແມ້. ອີຕາທຳນີ້ເຈລະຈາເອົາຈິງເອົາຈັງ ຊັກຊວນອວນຕ້ານໃຫ້ຍຸຕິສົງຄາມ ແລ້ວມັນເກີດຄືຕາທຳຕ້ອງການບໍ່ລະ? ອີຕາທຳດ່າເຊເລັນສກີ ເຄກໜ້າເຊເລັນສກີຢູ່ຕໍ່ໜ້າສະພາ ຕໍ່ໜ້າໄວເຮົາ ກະເຮັດແລ້ວ. ຫວັງວ່າປູຕິນຊິດີໃຈ ມັນກະຕົບມືປືປາ ເຢັນເຫຼົ້າສະເຫຼີມສະຫຼອງ ດີໃຈນຳ. ແຕ່ວ່າໃຜເສຍ? ທ້າວທຳເສຍເບິດ. ເສຍຍ້ອນຫຍັງ? ຄົນນິຍົມຊົມຊອບແຕ່ຕົ້ນນະ. ອີລອນ ມັສກະເສຍ, ຄະນະລັດຖະບານກະເສຍ, ເສຍຫາຍໄປບໍ່ແມ່ນນ້ອຍເດ້ພີ່ນ້ອງ. ຈະກູ້ຟື້ນນີ້ຍາກເດ້. ທ່ານທຳຕ້ອງພົບອຸປະສັກໜ້ອຍບໍ່ໜ້ອຍລະ. ຍ້ອນໄປຫຼົງເຊື່ອບັກປູຕິນນັ້ນແຫຼ້ວ. ຍ້ອນຄິດວ່າຊິໄປຕົງກັນຂ້າມກັບໄບເດັນນັ້ນແຫຼະ. ທີ່ຈິງທຳມາໄດ້ແລ້ວ ສືບຕໍ່ກັບໄບເດັນຫັ້ນນະ, ຈັດການບັກປູຕິນຫັ້ນນະ. ແຕ່ທຳຢາກເຮັດຕົງກັນຂ້າມກັບໄບເດັນ. ເຂົາເຮັດມາໃກ້ຊິສຳເລັດແລ້ວ, ແຕ່ຄັນທຳໄປສືບຕໍ່ນະ, ມັນຈະບໍ່ໄດ້ລົງແຮງຍາກ ເພາະມັນໄດ້ເຮັດມາແລ້ວ. ແຕ່ວ່າທຳປ່ຽນແນວທາງ, ປ່ຽນມາເອົາໃຈບັກປູຕິນ ວ່າມັນຊິຍອມ, ວ່າມັນຊິຖອຍອອກຈາກຈີນ. ບໍ່ມີທາງ. ຜີຕາຍວາຍກັບຜີຕາຍດິບ ມັນຢູ່ນຳກັນ. ມັນຢູ່ນຳກັນ. ແລ້ວມັນຊິອັນນ່າ ມັນຊິຖອຍອອກຈາກກັນບໍ? ຜະເດັດການກັບຜະເດັດການ, ບັກສີກັບບັກໂປຕີນ ມັນຈັບມືກັນກ່ອນຊິເຮັດສົງຄາມຢູເຄຣນ. ມັນເຫັນຮູ້ນຳກັນເບິດ. ແຕ່ທຣຳຈະມາປ່ຽນໃຈມານຳຫຼັງນີ້ເປັນໄປບໍ່ໄດ້ພີ່ນ້ອງ. ມັນເປັນໄປບໍ່ໄດ້. ດັ່ງນັ້ນ ທ້າວທຣຳໃນຕອນນີ້ແປວ່າວ້າເວ້ແລ້ວ, ຈັກຊິເຮັດຈັ່ງໃດ ມັນບໍ່ຢຸດເດ້. ສົງຄາມແຮ່ງໜັກເຂົ້າໄປ. ໃນເມື່ອບໍ່ໄດ້ແນວນັ້ນ ຊິເຮັດແນວໃດບາດນີ້? ກໍເສຍຄະແນນແຫຼະ. ຄັນຢຸດສົງຄາມນີ້ບໍ່ໄດ້ ເສຍຄະແນນ. ປາກົດວ່າ ຈັກແມ່ນທ້າວທຣຳ ຫຼື ຈັກແມ່ນທະຫານສັ່ງ ໃຫ້ຂົນອາວຸດ ໃຫ້ຂົນທຸກສິ່ງທຸກຢ່າງທັນສະໄໝ F-16 ເຄື່ອງໄມ້ເຄື່ອງມືທາງການທະຫານຊ່ວຍຢູເຄຣນດ່ວນ, ສົ່ງ F-16 ເຂົ້າດ່ວນຈາກຢູໂຣບ. ອາເມລິກາຮຽກຮ້ອງ ກັບລຳແລ້ວບໍ່ຈັກ, ສົງໄສກັບລຳແລ້ວພີ່ນ້ອງ, ຄັນເປັນແບບນີ້ນະ ໄປບໍ່ໄດ້. No comment ກັບປະເທດໄທ ລຸງ no comment, ລຸງເຄີຍເວົ້າມາຫຼາຍແລ້ວ. ເຮົາກໍຮູ້ຈັກເອົາຫັ້ນແຫຼະ. ມັນເກີດຂຶ້ນຄູ່ມື້ນີ້, ບັນຫາຂຶ້ນຄູ່ມື້ນີ້ ມັນກໍຍ້ອນສາເຫດອັນນັ້ນແຫຼະເນາະ. ບໍ່ເວົ້າ, ອ້າຍຈະບໍ່ເວົ້າຫຍັງ, ປ່ອຍເຂົາເຈີເອງ. ລາວພູດໄປ ມັນກໍໄມ່ມີປະໂຫຍດ, ລາວຮ້າຍໄປມັນກໍໄມ່ມີປະໂຫຍດ, ມັນຈະຜິດໃຈກັນເປົ່າໆ, ມັນຈະແລ້ງນ້ຳໃຈ ເສຍນ້ຳໃຈທີ່ລາວສະໜັບສະໜູນນະ. ສະບາຍດີລຸງທອງພາທ່ຽວ, ສະບາຍດີຄົນບ້ານກາງ. ເປັນຫຍັງລຸງ ງານສົບບັກຄຳໄຕຈຶ່ງຂໍເງິນປະຊາຊົນ? ກໍມັນຂີ້ໜຽວ, ມັນຂີ້ລັກ, ມັນຂີ້ໂລບ, ມັນປຸ້ນ. ປະຊາຊົນທຸກຍາກຢູ່ແລ້ວ, ມັນຍັງມາເລ່ຍໄລ່. ຊ້ຳບໍ່ໜຳ ມັນບໍ່ໃຫ້ທຳມາຫາກິນ, ມັນປິດເບິດປະເທດ. ທົ່ວປະເທດລາວ ໃຫ້ຢຸດທຳມາຫາກິນ, ໃຫ້ຢຸດມ່ວນຢຸດຊື່ນ, ໃຫ້ໂສກເສົ້າງ່ວມເຫງົານຳມັນ. ໝາໂຕດຽວນະ, ໝາແກວໂຕດຽວຕາຍນະ, ເດືອດຮ້ອນທັງປະເທດ. ພວກເຈົ້າເບິ່ງເອົາ, ມັນຢາກເຮັດຄືບັກກິມ. ສະດັບວິລະຊົນ, ມັນຢາກເຮັດຄືບັກກິມ. ບັກກິມຕາຍຄືກັນ ແລະ ພໍ່ແມ່ມັນຕາຍນັ້ນ ເຮັດແບບດຽວກັນ. ອັນນີ້ໃຫ້ເບິ່ງເອົາພີ່ນ້ອງ, ມັນຈະເຈີລະ, ມັນກຳລັງຈະວຸ່ນວາຍລະ, ບໍ່ດົນດອກ, ເຊື່ອໂລດ, ມັນກຳລັງຈະວຸ່ນວາຍ. ດັ່ງນັ້ນ ສຳລັບຢູເຄຣນແລ້ວ ມັນຂໍຊົງເດດຊື່ໆດອກ, ບໍ່ແມ່ນຂໍຊົງເດດແລ້ວ, ຂໍໄປກໍຄົນເຮືອນຄົນເສຍແລ້ວ. ປະຊາຊົນຜູ້ບໍ່ມີເດ້ ກໍຕ້ອງໄດ້ໃຫ້ມັນ. ມັນກໍເປັນເວນເປັນກຳແລ້ວ. ມັນເປັນຕາອາຍດອກພວກນີ້ນະ, ມັນເຮັດແນວອາຍເບິດແຫຼະ. ໝາແກວໂຕດຽວຕາຍເດືອດຮ້ອນຄົນທັງປະເທດ ຫຍັງວະ? ໃຫ້ຄິດເອົາ ພີ່ນ້ອງລາວໄປຄິດເບິ່ງ, ທົບທວນເບິ່ງ, ສົມຄວນບໍ່ແນວນີ້ນະ? ບັນພະບຸລຸດລາວຜູ້ສ້າງຊາດສ້າງແຜ່ນດິນມາ ຕາຍບໍ່ມີໃຜຮູ້, ຕາຍບໍ່ມີບ່ອນຫຍັງ, ບໍ່ຝັງ, ຍັງບໍ່ມີບ່ອນມ້ຽນ, ຊາກສົບກໍບໍ່ເຫັນ. ຄົນສ້າງແຜ່ນດິນລາວມາໃດ໋, ແຕ່ວ່າໝາທີ່ມັນມາອາໄສແຜ່ນດິນລາວນີ້ນະ ແລ້ວມັນເປັນແບບນີ້. ຖ້າປະເທດໄທເກີດແບບນີ້ນະ, ຄົນໄທຮັບໄດ້ບໍ່? ຂໍຖາມພີ່ນ້ອງຄົນໄທໜ່ອຍນະຄັບ, ຖ້າມັນເກີດແບບທີ່ລາວເກີດນີ້ນະ, ຄົນໄທຮັບໄດ້ໄໝ? ຈະຮັບໄດ້ໄໝ? ຄົນແກວມາຈາກປະເທດແກວມາຢູ່ໃນລາວ, ສ້າງອຳນາດບາດໃຫຍ່ ຍຶດອຳນາດ ລົ້ມອຳນາດ ຊ່ວງຊິງອຳນາດດ້ວຍທະຫານຂອງແກວ ແລ້ວສັ່ງໃຫ້ຄົນລາວນີ້ສີລາໂຣບ. ແລ້ວຖ້າມັນເກີດໃນປະເທດໄທເຊັ່ນນີ້ ແບບກັບເກີດກັບລາວນີ້ ຄົນໄທຮັບໄດ້ໄໝ? ຂ້າພະເຈົ້າກໍບອກວ່າ ຄົງຮັບໄມ່ໄດ້ນະ. ນີ້ແຫຼະ ກໍຮູ້ ລຸງກໍບອກແຕ່ກ່ອນແລ້ວເດ້ ລຸງພູດໄປໝົດແລ້ວ ວ່າມັນຈະເປັນຍັງໄງ ລຸງກໍພູດໄປໝົດແລ້ວ ພູດຈົນວ່າປາກແຫ້ງໝົດແລ້ວ ລຸງພູດນະ. ແຕ່ເຂົາກໍໄມ່ໄດ້ຍິນເຮົາດອກນະ ດີບໍ່ດີເຂົາຈະເສຍໃຈໃຫ້ເຮົາດ້ວຍ. ເຮົາກໍພູດຄວາມຈິງໃຫ້ຮູ້ ເຮົາເປັນຫ່ວງນະ ເຮົາເປັນຫ່ວງ. ເຫັນບໍ່ລະ? ຕອນນີ້ມັນກຳລັງກະທຳອີກແບບໜຶ່ງ ເອົາຈີນເຂົ້າມາກະທຳ ເຫັນໄໝ? ຫັນຫຼັງໃຫ້ອາເມລິກາ. ແລະເອົາຈີນມາທຳ. ເຂົາຮັບໄມ່ໄດ້ນານແລ້ວແມ່ນບໍ່ລະ? ນັ້ນແຫຼະຕາຕະລາ. ແລ້ວຄົນລາວຄືຈັ່ງໃດລະ? ຄົນໄທກໍຍັງຮັບບໍ່ໄດ້. ອັນນີ້ຄົນລາວກໍຮັບບໍ່ໄດ້ຄືກັນ. ແຕ່ວ່າພວກຄົນລາວມັນເປັນລາວບໍ່ ຫຼືວ່າມັນຫົວເປັນແອວ ແອວເປັນແກວ ຫົວເປັນແກວ ແອວເປັນລາວ? ອ້າວ ແນວໃດກໍຕາມພີ່ນ້ອງ ໃຫ້ໄປຄິດໄປຄົ້ນຄວ້າຫາຄວາມຈິງເອງ. ລຸງຈະບໍ່ວິພາກວິຈານຫຍັງເດີ້. ດັ່ງນັ້ນມັນເກີດໃນລາວນີ້ນະ ຄົນລາວກໍຮັບບໍ່ໄດ້ ຄົນໄທກໍຮັບບໍ່ໄດ້. ພີ່ນ້ອງເຮົາຄົນໄທທີ່ເຂົາເຈົ້າເຫັນແບບນີ້ ເຂົາເຈົ້າກໍຮັບບໍ່ໄດ້. ເໝືອນດັ່ງຄົນຢູໂຣບຮັບບໍ່ໄດ້ທີ່ບັກປູຕິນກະທຳກັບເຊເລັນສກີແບບນີ້ນະ. ຄົນຢູໂຣບເບິດ ຄົນທັງໂລກກໍຍັງຮັບບໍ່ໄດ້. ແມ້ແຕ່ເຮົາຢູ່ເມືອງໄທເມືອງລາວພີ້ ເຮົາຍັງຮັບບໍ່ໄດ້ ການລັງແກ ການລັງແກຄົນນະ. ບັກປູຕິນລັງແກເຊເລັນສກີ ລັງແກປະຊາຊົນຢູເຄຣນ ຄົນທັງໂລກກໍບໍ່ພໍໃຈ. ນີ້ ໃຫ້ຄິດເບິ່ງ ຄົນຈີນນີ້ມາເຮັດກັບລາວໄລຍະສັ້ນໆມານີ້ ນັບແຕ່ປີ 2000 ມານີ້ ນັບຕັ້ງແຕ່ເອົາລົດໄຟມາສ້າງນີ້ແຫຼະ ຄົນຈີນເຮັດກັບລາວນະ ໄລຍະສັ້ນໆນີ້ ໂອເຄ ປັດຈຸບັນນີ້ແມ່ນ ແຕ່ກ່ອນຄົນຈີນກໍບໍ່ໄດ້ເຮັດແນວນີ້. ດຽວນີ້ມັນຄິດວ່າຄົນຈີນເຮັດແລ້ວ ຄົນລາວຊິລືມບັນຫາຂອງແກວບໍ່ໄດ້ເດ້. ແກວເຮັດຍິ່ງໜັກ. ຈີນເຮັດນີ້ຍັງບໍ່ມີອົບພະຍົບເດ້. ຍັງບໍ່ທັນມີອົບພະຍົບໜີຈາກປະເທດເດ້. ເຮົາຕ້ອງປຽບທຽບສອງອັນນີ້ວ່າມັນເປັນແນວໃດ. ເຈົ້າເຫັນຕັ້ງແຕ່ວ່າມັນຂົ່ມເຫງໄລ່ຊາວບ້ານ ໂອເຄ ແຕ່ຍັງບໍ່ໄດ້ຕາຍສ່ຳນັ້ນເດ້, ຍັງບໍ່ໄດ້ເອົາໄປສຳມະນາ, ຍັງບໍ່ໄດ້ເອົາໄປຂ້າ, ຄົນລາວຍັງບໍ່ໄດ້ໜີຮອດລ້ານສອງລ້ານຄົນເດ້. ແຕ່ກັບແກວນີ້ ເຮົາເຈັບມາ 50 ປີເດ້. ໄມ່ໃຊ່ແສງເດືອນ ໄມ່ໃຊ່ຢ່າງນັ້ນ. ເພາະຄົນລາວເກີດໃໝ່ນະ ເຂົາຖືກສ່ຽມສອນ. ເຂົາໄມ່ເຂົ້າໃຈ ເຂົາໄມ່ຮູ້ຈັກຄວາມຈິງ. ມັນແຄ່ນີ້. ໄມ່ໃຊ່ວ່າຄົນລາວໄມ່ເຊື່ອກັນ ໄມ່ໃຊ່. ຈິງໆ. ໃນເມື່ອເຂົາມີອຳນາດ ໃນເມື່ອເຂົາໃຊ້ກຳລັງທະຫານເໜືອກວ່າ ກໍເໝືອນດັ່ງຄົນແພ້ມວຍນັ້ນແຫຼະ, ເໝືອນດັ່ງໄກ່ທີ່ແພ້ເຂົ້າສົກ ເຂົ້າວົງສັງວຽນແພ້ນັ້ນແຫຼະ, ມັນແບບນັ້ນແຫຼະ. ເພາະວ່າເຂົາເໜືອກວ່າ, ທະຫານເຂົາເຍອະກວ່າແກວນັ້ນ. ອັນນີ້ມັນເປັນຄວາມຈິງ. ຄົນລາວເຮົາບໍ່ໄດ້ເຮັດສົງຄາມ, ເຮົາບໍ່ໄດ້ມີຈິດໃຈຢາກເຮັດສົງຄາມ. ແມ້ແຕ່ຄົນລາວທີ່ໄປຝ່າຍນັ້ນກໍຍັງເຊີນເຂົ້າມາ, ກໍຄິດເອົາດີກວ່າ. ເວລາຈັບໄດ້ກໍບໍ່ໄດ້ຂ້າໄດ້ແກງ. ເວລາຊິໄປຕີສົງຄາມບ່ອນໃດກໍບອກກ່ອນ ໃຫ້ຍ້າຍໜີກ່ອນ. ເປັນຫຍັງ? ບໍ່ຢາກຂ້າ ບໍ່ຢາກແກງ, ຢາກຖືກຕ້ອງປອງດອງ. ຄວາມຄິດຂອງພະເຈົ້າແຜ່ນດິນລາວແບບນັ້ນ. ຂ້າງູບໍ່ຕັດຫົວວ່າຊັ້ນໄປ, ຄັນພະເຈົ້າແຜ່ນດິນລາວໃຈດຳອຳມະຫິດຄາວນັ້ນນະ.